መርሐባ ብኩም ሓይሳም ወሓይሳት መትፋቅበት ቴሌቪዝዮን ኤርትርያ። እትሊ ናይ ዮም ምዕል በርናምጅኩም በርናምጅ ቴራብ ሐዲስ ጋሻይ እንዴ ጸበጥነ ማጽአምኩም ህሌና። ናይ ዮም ምዕል ጋሻይና ሻብ ዑመር እብራሂም ምን ሬድዮ ባናቱ። ሻብ ዑመር እብራሂም ዎሮ ምና እት አምር ክቱብ እህትማም አው ሀመት ዲእሊ መጃል እሊ ለቦም ሸባባትና ቱ። ናይ ዮም አርእስና እት ታሪክ አምር ክቱብ ትግራይት መመስል፣ ከፎቱ፣ ዐቦቱ፣ እትሊ ደረጀት እሊ አው እትሊ ወክድ እሊ ዲብ ሚ ደረጀት ባጽሕ ክምሰል ሀላ እግል ንህደግ ቱ። መርሐባ ብካ ሻብ ዑመር፣ ወክድካ እንዴ ሀብካና፣ ምነ ወክድካ እንዴ ሰረቅካ ዲእላ ትመሀጽነ ህሌካ፣ ሽኩረን እግል ኢበለካ። ሰልፍ እግል መትፋቅበለትና እግል ነትአምሮም። ዮም ሻብብ ዲዮም ህሌካ፣ ዲብ ብዙሕ መጃላት ከድም፣ እምበል አምር ክቱብ፣ ዲብ ከቲብ ድራማታት፣ ተማሲል፣ ብዕድ መጃላት ከድም። ምን ቱ ዑመር እብራሂም? አልአወል፣ ዲብ በርናምጅ ቴራብ ወትዕዘመኒ እስታዝ መሐመድ ጅምዕ፣ ሹክረን እብለካ። አና አክል እሊ አምር አው አክል እሊ ፈሀም እንደ ሀለ እግልዬ እንደ ኢገብእ ዲ፣ ሰበት ራከብናት እንዲኮን፣ ምንዬ ለለአምሮ ወምንዬ ወለዐል ለልፍህሞ ብዝሓም ሸባብ ክምሰል ህለው፣ ሊዴከ ወሹክረን። አነ ዲብ መጃል ናይ አምር ክቱብ ክል እሊ ለህየእ ለብዬኒ። አና ስሜቼ ዑመር እብራሂም ሓምድ እበህል። ዲብ ሮረ መንሳዕ ደረስኮ ምን አወላይ እስክ ሰምናይ ፈስል። ምነ ዲብ መድረሰት ሽከር አብርሃም እስክ 11 ፈስል። ሐቆ ሀይኒ ሳወ ጌስኮ። ምን ሳወ ንቅጠት ናይ ዲግሪ እንደ አምጸኮ፣ ኮሌጅ ዐዲ ቀይሕ አቴኮ በለቱ። አዜ ምን ኮሌጅ ዐዲ ቀይሕ ቱ ዲብ እሊ ክሱስያት እሊ እግል እትሐሰር ለአንበትኮ። ለከለስኮ እቡ መጃል ናይ ድራሰቼ ህግየ ወአምር ክቱብ ቱ፣ ወክሱሰን ሄኒ ዲብ ናይ ኤሪትርያ በህለቱ። አዜ ምኑ ዲብ ሳዋ ክም ምደርስ እግል ስስ ሰነት ለገብእ ሸቄኮ። ምኑ ህዬ በርዱ በክት ናይ ድራሰት እንደ ፈትሐ እግልዬ ሐቆ መድሐራት በህለቱ ፖስት ግራጁዌት ሰነት ደረስኮ ዲብ ኮሌጅ ሙደርሲን አስመራ። ወእዜ ህዬ ዲብ ሬድዮ ባና ክልኤ ሰነት ሸቄኮ በህለቱ። አዜ ለመጃል እሊ ደረስኮ ቡ እንዲኮን ክላ ለለአምሮ ወሄነ ክላ ለልፍህሞ። ላ፣ ላ፣ ምን ትመስለካ? ክል ምንናካ ተጅርበቱ፣ አዜ እንታ ደረስካ ዲቡ፣ ብሑሳት ወዴካ ዲቡ። እህትማም ዲብ አምር ክቱብ እግል ቲዴ አው ህዬ ዲብ በሐስ እግል ቲዴ ሚ ቱ ለደረኬካ? እፍንቱ አደ ሚ ትመስለካ? ዲብ ምን ንረክዝ? ዲባ ናይ ትግራይት። ዲባ አምር ክቱብ ሚ ቱ፣ ከአፎ ቱ፣ ለእግል ንእተ ዲቡ ቱ፣ ላኪን ሚ ቱ ለዑመር ዲብ እሊ መጃል እሊ እግል ልእተ ለደረከዩ? አው ሚ ተጃርብ ዐላ እግሉ? ምን ተሐት ለቀርአዩ ቀሰስ ዐላ እግሉ፣ አው ለለአምሮ ቀሰስ ዐላ እግሉ፣ ሚ ቱ ለ አነ ለወል ዲብ እሊ እግል እተ ለቀሰቤኒ ሚ ትመስለካ? አምር ክቱብ አው ሄኒ እሊ ፍኑን ለእምብሎ፣ ኩላ ናይ ምጅተማዕ ሓጃት፣ መራየት ናይ ምጅተማዕ ቱ። ሐብሬ፣ መፍሁም፣ ለመድ፣ ዓዳት፣ ሰቃፈት፣ ሰዋልፍ ናይለ ምጅተማዕ ዲብ አምር ክቱብ ቱ ለልሸመል። አዜ እሊ አምር ክቱብ እሊ አው ሄኒ አምር ክቱብ እግልዬ ዝያዳ ከም ሕስር ለወደድዬ፣ ዲብ ኮሌጅ ክምሰል እቴኮ፣ ወለ ቀደሙመ ዲብ ሬድዮ ልትቀደም ለዐለ ድራማታት ለትፈናተ፣ በህለት ሐር ዲባ አምር ክቱብ ድሐር ግን በጽሖ እንገብእ። ዲብ ጀረይድ ልትከተብ ለዐለ ለትፈናተ ዓሙድ ወፍንቱ ሄኒ እብ ናይ ዓዳት ወሰቃፈት ሰፍሐት ተ ክምሰልሁመ ናይ ድያሪታት፣ ናይ ከረ መሐመድ ዳፍ ለክቱበ ለዐለው፣ ከረ መምህር አድም አብ ሐሪሽ ወምን ድምኖም ወለ እንተ። አልሙህም እሊ ጥሙሕ ክምሰል እተ አምር ክቱብ ክምሰል ረቅበት ክምሰል እወደ ወዴኒ። ወብዝያድ ሄኒ አምር ክቱብ ምራየት ናይ ምጅተማዕ ቱ። አነ ህዬ ዲብ እሊ ሰልፍ እግል አምሮ፣ ሐቆ ሄኒ ቅድረት ምን ብዬ ሄኒ ገሌ እንደ ቀደርኮ እግለ ምጅተማዕ ገሌ እግል ኢበል እንደ ቤልከ። አደ መብዝሕ ዶለት ሄኒ ሚ ትመሰካ ኢነአምሮነ መብዝሕነ አምር ክቱብ ሚ ቱ። ካሰተን መሰካ ዲበ መናህጅ ናይነ አምር ክቱብ ለልአትናይት፣ እግል አምር ክቱብ ለልአትባገስ፣ እግል ንክተብ አው ሄኒ ዲብ ጅዋና ለህሌት እግል ነአፍግር ለገብእ ወራታት ብዙሕ የለ። አምር ክቱብ ሚ ቱ ሰልፍ እግል ነአምሮ ለብዲብነ? አምር ክቱብ ሚ ትመስለካ? ለገብአ ምጅተማዕ ናዩ ዓዳት፣ ሰዋልፍ፣ ሰቃፈቱ ለሸርሕ እቡ ዎሮት ምነ አደብ ናይ ድራሰት ቱ። እዘ እሊ ሚ ትመስለካ? አምር ክቱብ ሐብረ ወመፍሁም እብ ገበይ ፍኑን ወተጣውር። ለሓጀት ለእግላ ተሐዜ ህሌከ፣ እብ ገበይ ፈንየት እተ መጅተማዕ ከፎ ተአበጽሓ ቱ። እብ ለትፈናተ አዜ እሊ ልትቀደም ለሀላ ናይ ድራማታት ልግባእ፣ ናይ መሰልሰላት፣ ወላ ናይሽ ናይሽ እሊ ስፖታት ዲብ ሬድዮ ለልትቀደም እብ ክሱስ ናይ ዓፍየት ልግባእ፣ እብ ክሱስ ናይ ሰቃፈት ልግባእ፣ እግለ መጅተማዕ ለለትአምር፣ እሊ መጅተማዕ እሊ ምን ቱ፣ ምን አያ አስክ አያ። ለተእሪክ ናይለ መጅተማዕ እብ ገበይ ፈንየት፣ እብ ገበይ ሽዋየ ትርድት ወጽንዕት እንዴ ኢትገብእ፣ እንዴ አቅለልከ ተህይቦ ወእንዴ ልስሐቅ ወልተልሄ ወሮይሕ ዲብ እንቱ ደሚሩ እብላ ገበይ እላ ተህይቦ ቱ። አምር ክቱብ ለልበህል እሊ ቱ። ሐብረ ወመፍሁም ለልሀይብ እግለ መጅተማዕ ቱ። እዘ እሊ እብ ክልኤ ገበይ ልትርኤ። ክልኤ ዐበይ ምን ትውለብ ዲቡ። ለዎሮ ፊክሽናል ኤንድ ናን ፊክሽናል እበ ሉቀት ናይ እንግሊዚ፣ እብ ገበይ ርዋየት ለልትከተብ አው እብ ከያል ለልትከተብ፣ እተ ክምሰልሁመ ጥሉቅ አው ህዬ ዋቅዕ ላቱ። አማን ለጀረ ሓጀት እግለ ሸዐብ ከፎ ተህይቦ፣ አው እግለ ናይከ ሙስተቅበላይ፣ አው እግለ ናይከ መተንስያይ እብ ከፎ ተህይቦ ቱ። ለሸርሕ ክልኦት ፈረዕ ብና በለተ። ዲብ ምግብ ለመጸተኒ ሰኣል ህሌት። ዲብ አምር ክቱብ ጅንስያትከ ለሸርሕ እቡ አው ምን መጅተማዕ እንተ፣ ምን ተውብ፣ ምን ብከ ርዝቅ ለትርኤ እቡ እግል ልግባእ ቀድር? እቱ ቱ። እለ እምበል እሌነ ሰቃፈትከ፣ ዓዳትከ፣ ተቃሊድከ፣ ምራየት ናይለ መጅተማዕ ቱ። እሊ መጅተማዕ እሊ ምን ቱ? ምን አያ አስክ አያ? ሚ መስል? ለመጅተማዕ እሊ ለሸርሕ ቱ ለአምር ክቱብ። ለትፈናተ አሳሊብ በህለት ቱ። ሰቃፈቱ፣ ተጠውሩ፣ ንዛሙ፣ እሱል ለገይስ እቡ። እሱል እቡ ገይስ፣ ቅደዩ ከፈ ፈትሕ፣ ሚ ለመስል መታክል ባልሕ፣ አክል አይ መትባልሕታይ ክምሰልቱ ወድ ሚን አደም ለለአፍህም ቱ። እለ አምር ክቱብ እምብል ህሌነ። አዘ እተ ናይለ ከያል ለቤልኮካት እሊ ናይ ከያል አምር ክቱብ፣ እሊ እብ ከያል አው ወለ ምን አማንመ እንደ በገስከ ናይከ ተሓብር ዲቡ። አው ለኬትባይ አው ለፈናን ናዩ ለትፈናተ ብዳዐት ወደ ዲቡ ለአጋርሞ። ወለ ምን አማንመ ልትበገስ። አዜ እብ ከፎ ገበይ እግለ ሸዐብ አው ሄኒ እግለ ቄርአይ አው ሄኒ እግለ መተቅበላይ እብ ለትፈናተ ሰበት እንርእዮ፣ ማለት ለአምር ክቱብ፣ ለናይ ከያል እምበለ ህሌና ሽዕር አው ሕላይ ልትበህል ዐለ በዲር፣ ሕላይ ዲ ሕላይ ልትከምከም፣ እሊ ድራማታት፣ መሰልሰላት፣ ክትብ፣ አክትበት፣ ሐጨይር ቅሰስ ወለመስሎ ዲብ እሎም ቱ ለህይ ለወዴ። ለጥሉቅ አው ሄነ ለህይ እምብለ ህሌነ ዓሙድ ሀላ፣ አርቲክላት ሀላ፣ ጆርናል ሀላ፣ አምዕላይ ስጅል ሐያት ሀላ፣ ናይ አፍራድ ታእሪክ ሀላ፣ እተ ክምሰልሁመ እሰይ ልትበህል ሀላ። ጥሉቅ ቱ፣ ላኪን ለአማን፣ ምን አማን እንደ ትበገሰ እግለ ሸዐብ ክልኤ ለለአፍህም አምር ቱ እሊ። አዜ ዲብ ክልኤ ከፈልከው እግልና፣ ጥሉቅ ወላ ከያል እንደ ቤልካ ከፉል እሊ። አምር ክቱብ ዲብ እለን ሐቆ ክፉል ሀላ። ዲብ ትግራይት ህዬ አምር ክቱብ ታሪኩ ሚ መስል? አዜ ዲቡ መጽአነ ምን ገብእ መሰለን፣ ምጅተማዕ ናይ ትግሬ ብዙሕ ድራሳት ለገአ ዲቡ እግል ልግባእ ቀድር። አስክ አዜ ድራሳት ለኢገአ ዲቡ፣ አስክ አዜ ለኢትከተበ እቡመ እግል ለህሌ ቀድር። ሚ መስል ዲብ ታሪክ እንደ አቅበልና ሽውየ እግል ለከልፍየትና ወሄኒ ለግራና እንደ ርኤና፣ ራስ ቀደም እግል ነአተቃብል ሚ መስል? ግሩም። አምር ክቱብ ትግራይት እዜ ዲብ ሐምስ መርሐለት ንርእዮ። ቀደም እስትዕማር ጥልያን ለዐላ፣ ሐቆሃ ምና ትግረይት እግል ትትከተብ ለአንበተቶ፣ በለት 150 ሰነት ወምኑ ወለዐል ዋድየት ህሌት ትግረይት እግል ትትከተብ ምን አንበተት። ሐቆሃ ዲብ እስትዕማር ጥልያን፣ ምን እስትዕማር ጥልያን አው ሄኒ ምን እስትዕማር እንግሊዝ አስክ አያም ሰውረት ለዐለ አምር ክቱብ ናይና፣ እተ ክምሰልሁመ እት እዋን ሰውረት ለዐለ ወሐቆ ሕርየት ለሀላ ዲብ እለን እንካፍሎ። አዜ ዲባ ናይ ቀደም እስትዕማር ለዐላ፣ ቀደም እስትዕማር ጥልያን ለዐላ፣ ትግረይት ቀደም ትትከተብ እምባታታ፣ ፍኑን ዐላ፣ ፍረቅ ዐለያ። እስታዝ መሐመድ ሰዒድ ዑስማንመ ሸርሖ እግልከ ዐለ ሐቴ ምዕል። ወእተ ክምሰልሁመ ዲብ ከረ ሮሮ ሐባብ ልግባእ፣ ዲብ ደዋይሕ ናይ ምድር መንሰዕ፣ ወለ ሐተ ለምስተዕምረት መጽእ ዲብ ህለው ለፍረቅ ልትከበቶም ዐለ። ንዛም ዐለ እግሎም ናይ ኖሶም ለትፈናተ ፍኑን ለለርኡ እቡ። ለሸዐብ ሚ መስል ለልርኡ እቡ። ምን እሊ እንደ ትበገሰው ቱ ሄኒ ጥልያን ሕፍዝ እግል ሊደው ዲብ ለአንበተው። ምን እሊ ምነ ከልፍየት ናይለ ሸዐብ፣ ምነ አከባብተ ናይለ ሸዐብ፣ ምነ ለመድ ናይለ ሸዐብ እንደ በገሰው ሕፍዝ እግል ሊደው ዲብ አንበተው። እግልሚ ህቶም ሽወየ ምኔነ ቀዱማም ዐለው በህለት ዲባ ናይ ክታበት ናይ ገሌ ዲብ ሰቃፈት እንደ ገብእ፣ ሕነ ሰቃፈት ቀደሞም ስቁፋም ሕነ፣ ሸዐብነ ስቁፍ ቱ። ናይ ዓዳት ናይ ዓዳት፣ ናይ ተቃሊድ፣ ናይ ፍኑን ወከልፍየት ክና ለብለከ ሌኮ ፍረቅ ዐለ። እብ ለትፈናተ ወላ ዲብ ጋሽ በርካ ልግበእ ስክ እዜ ናይ ከረ ደራቡሽ ምን ትብሎ ሀላ ለአሰር ሀላ ለአሱር ሀላ በለት። ሊመ ናይነ ፍኑን አሱር ቱ። እስክ እዜ ሕፍዝ ኢወዴነ ዲቡ ላኪን። አቆ ዲብ እስትዕማር ጥልያን ሐቆ መጸና፣ ህግየ ትግረይት ከማ ለአቤለካ ምን እግል ትከተብ አንበተት፣ ምን ለዐል 150 ሰነት ዋድየት ህሌት። ትከተብ እንደ ህሌት ላኪን፣ እብ አምር ክቱብ ወሪዋየት እንደ ይገብእ፣ ሰልፍ ለከተባ ክትበት ናይ ወንጌል ቱ፣ አው ሄነ ናይ ቅዱስ ቁርአን ቱ። እሎም ሄነ በክልኦት ቀሺ ለእሙራም ዲብ ታሪክ ኤረትርያ እሙራም ቀሺ ዳዊት ወቀሺ ተወልደ መድህን ቶም ለከትቦ። እዛ ሐቆሁ ሄኒ ናይ ድራሰት ምድር መንሳዕ ቶም። እሎም ክልኢቶም ምን ምድር መንሳዕ ቶም ወለ ደዋይሑ። እዛ ሐቆሁ ሄኒ እባሃ ለመድረሰት ናይላ ሚስዮን ክምሰል አንበተት ናይ ድራሰት አክትበት ብዙሕ ልከተብ እብ ዕሉም፣ ጆግራፍ፣ ሕሳብ ወሉቀት በለት ወለ ትግረይት። አዜ እተ ክምሰልሁመ እብ ክሱስ ዓዳት ለጠብዐው ወለይጠብዐው እተ ዶል ለህይ ብዙሕ አክትበት ፈራ። ገሌሆም እግል ንርከቦም ለኢቀደርና፣ ገሌሆም እት ቀደም ምስል መስተዕምረት መስተዕምረት ለለስክ ዲብ ከረ ጃምዐት በርሊን ለሀላ እብ ገሌ ገሌ እብ ሞባይል እስካን እንደ ገብአ ሐት ሐተ ዶል መጽእ። እግልሚ እለ ንሕነ ኢመለክናሁ ንናዮም ቱ ለገብአ። እዘ ዲብ እለ ክትበት እለ ርዝቅና ዲብ እንቱ ናዮም። ርዝቅና ዲብ እንቱ ናዮም ገብአ። እግልሚ ህቶም እስትዕሙራምና ሰበት ዐለው። ዲብ ምድር መንሳዕ ወሮት እሊ ቀሺ ጉስተቭ ሩደን ልትበህል ዐለ። እሊ እግል ህግየ ትግረይት እሊ ስዌደንያይ ቱ፣ ስዌደንያይ ካይህን ቱ። እግል ህግየ ትግረይት መራቅብ ዐለ እተ ዶል ህይ። እሊ እብለካ ለህሌኮ። አዜ ህቱ ሄኒ ምስል ወሮት መልሀዩ እንደ ገብአ፣ እብ ክልኦት ክታብ ከትበ፣ ድግም ቅዱስ ክታብ ወፍትሕ መሓሪ በህለቱ። ፍትሕ መሓሪ ወዓዶታት ለልብል ክትበት ከትቦ። ክልኤ ክታብ ከትቦ። ክልኤ ክታብ ከትቦ ምስል መልሀዩ። አዜ ለፍትሕ መሓሪ እስክ እዜ ሸዐብ መንሳዕ ወላ ደዋይሑ ለትሐከሞ እብ ለዐለው ወላ ህለው ቱ በህለት። እሊመ ወሮት ምና፣ እሊ ክታብ እሊመ ከም ክታብ ናይ ፍኑን ወገ ንርእዮ እንቀድር በህለት ቱ። ለእኑ ለዓዳት ከፎ መስል ለሸዐብ አዳም ሰበት ሸርሕ። ዲብ እለ እግል ዝያድ ታብርሀና ለአዳም አደሙ ይመስሎ መሰካ፣ ዲበ ክታብ ለሀላ ጽባጥ ጅዙ ምኑ መሰለን አደ ለአምጻካም ዐለ መዳርስ ዐለ፣ ትግራይት ዐለት፣ ሕሳብ ዐለ፣ ጆግራፍ ዐለ። እሊ ርዝቅ እሊ ዲበ ቃበቱ ቅሰስ ናይ ምጅተማዕ ክም ዐለ ዲቡ፣ አድጋማት ናዩ፣ ብሂል ናዩ፣ አምሳላት ናዩ፣ እሊ ሄኒ ለቀዋኒን ሌጠ እንዴ ገብእ ዲቡ አድጋማት ሀላ፣ ዲቡ ምን ሱም ላ ቀሰስ ሀላ፣ እግሉ እንዴ ቤልካ። አይወ፣ እለ እንዴ ቤት እምጽል እሌኮ፣ ሚ ትመስለካ? እዜ ለመንሀጅ ፈግር እንደ ሀላ፣ ምነ ምጅተማዕ ለፈግር፣ ለተቃሊድ ናይለ ምጅተማዕ ምመስል። ናይ ፍኑን፣ ናይ ሽዕር፣ ወላ እብ ገበይ ደያናትመ ልግበእ እንዲኮን፣ ምነ ሸዐብ እንደ በገሳቱ፣ ክፋል ናይለ ምጅተማዕ ቱ። ዲብ ሄኒ ሚ መጽእ? ድግም መጽእ። ለድግም ለመንሀጅ እንደ ትከትበ እንደ ሌከ ለሸዐብ ለመስል ቱ ለልትከተብ ወከምሰል ልትከተብ ዐለ። ጠብዓን፣ አሳስ ናይ ድራሰት፣ አሳስ ናይላ አምር ክቱብ ቱ እሊ እበ አምጽኡ ሌኮ። እኒ ሚ ትመስለካ? ዲቡ ቅሰስ ረክብ፣ ሐልየት ረክብ፣ ለትፈናተ ናይ ፍኑን አው ሄን ናይ አምር ክቱብ ዲብ ጅወቱ ሰበት ሀላቱ ለአምጸኮ። እዜ ብዕዳም ዲበ ዶል ለህይ እብ ዎሮ ወድ ጀርመን ላቱ ኢኖ ሊትማን፣ ፕሮፌሰር ኢኖ ሊትማን ምስል ነፈዕ ወድ ዕትማን ለከትቦ ክትበት ብዘሕ ሀላ። እዜ ዲብ እሊ ገሌሁ ለትረከበ ወገሌሁ ለይትረከበ በህለት ቱ። ገሌሁ ለትረከበ ወገሌሁ ለይትረከበ አክትበት። እግልሚ ነፈዕ ወድ ዕትማን ለታሪኩመ ዲብ ሳፍር ሰበት ሞታ። ለአክትበት ለምስጢራት ናይ እለ አክትበት እሊ እስክ እዜ ርኩብ ይሀላን በሐስ ለገብእ ዲቡ ቱ መምክን እተ ጃምዐት እግል ለህለ ቀድር። ዝያድ እግል ንጭቀት ዴ ለሐዜ፣ ገበይካ ማጸ ሌከ፣ ነፈዕ ወድ ዕትማን አስክ አዜ፣ ከበሩ፣ እምበለ ሞቱ፣ እምበለ ሞቱ፣ አየ። ብሕስ ለኢወዴና ዲቡ፣ ታሪኩ ለኢአምጸና፣ እግል ነምጽኦ ለወጅበና፣ እግል ንድረሶ ለወጅበና፣ እት አፍላምና፣ ዲብ ቀዳያና፣ ዲብ ኩሉ እግል ንርፍዖ ለብናቱ፣ ዋስል ዲበ እግልነ ክምሰል እስትዕማር ናይ አየ፣ ግሩም። እዘ እለ ሚ ትመስለከ? እዘ ናይ ከረ ናፍዕ ወድ ዕትማን አከትበት ርኩብ ይህላኒ በህለት እተ ናይ ድወል እስትዕማር ለትከተበ አክትበት። እሊ አስክ እዘ በሐስ ለለትሐዝዮ፣ ዲብ ካርጅ ለህለው ወዲብ ዐድ ለህለው እንደ ተአየሰው እብ ክሱስ ናይ እሊ፣ ወላ እዘ ዲብ ካርጅ ለህለው ብዝሓም ህለው ሕሱራም ዲብ ትግረይት፣ ዲበ ጃምዓት ናይ ከረ በርሊን እንደ ጌሰው እሊ አክትበት እሊ፣ ወላመ እብ ጀርመን ልግበእ ወእብ ካልእ ሉቃት ክቱብ ሀላ ምን ገብእመ፣ እንደ ትበሐሰ እግል ልተርጀም ወዲብ መዓለ እግል ልውዓል እንደ ቤልኮት ለአምጽኮ። አዜ ዲበ ፍኑን ናይለ ትግረይት፣ አዜ ሚ ትመስለከ? ገሌ ገሌ በሐስ ለገብአ ዲቡ፣ እተ ፍኑን ናይለ ትግረይት፣ ቀደም እስትዕማር ለዐላ፣ ሳምኤል ናትናኤል ዲብ ወለት ንጉስ ለትብል ዲበ ለህይ ለወደዩ፣ ዲብ ወዕላ ናይ ሰነት 1982 ወዕላ ናይ ትግረይት ለቀደመየ ወረቀት፣ እግላ ፍኑን ናይ ትግረይት እግላ አሽዓር ዲብ ሰለስ፣ ዲብ አርበዕ ካፍለ ዐላ። እሊ ስሩር፣ ድርጌ፣ ሕላይ ወክምቦብ እንደ ቤለ ከፍለዮም። አዜ እስታዝ መሐመድ ስዒድ ዑስማንመ ሄኒ ናዩ በሐስ ዋዲ ዐላ። ላኪን እሊ በዲር እተ መጅተማዕ ለዐላ ወቀደም እስትዕማር ነብር ለዐላ አሳሊብ ናይላ ፍኑን ትግረይት እግል ኒበሎ እንቀድር በህለቱ። እግልሚ ለበዝሕ ፍኑን በዲር እብ አሽዓር ወእብ ሐልየት ቱ ለልትቀደም ለዐላ። ወለ ልእከትከ። ወለ ልእከትከ እቡቱ። ወቀዳይከ እቡ ትፈትሕ፣ እቡ ትትበአስ፣ እቡ ትትዓሬ፣ እቡ ተአትዓሬ፣ ለትፈናተ ቀዳይከ ትሸርሕ እቡ በህለቱ። አዜ ዲበ ስሩር መጸነ ምን ገብእ፣ ስሩር ለልትበህል፣ እለ ዓይነ ሽዕር እሊ እሲት እናሰ ሐቆ ሞተ ለትሽዕሮ ቱ በህለቱ። ረሕመቱ፣ ዐቅሉ፣ ለባበቱ፣ ተጃረቱ፣ ሐጠሩ፣ መትአማሩ፣ እብ ኩሉ ጽጎቱ፣ አውሳፉ፣ ስሜቱ። ጽጎቱ፣ ኩሉ ስሜቱ እቡ ትሸርሖ። ለእሲት ኢተአምር ገብአት ምን ገብእ፣ በህለት እግል ልትጋየስ ሰበት ሀለ እግሉ ለፐርፎርማንስ፣ እብ ብዕደት ለተአምር ለወራት እግል ትግባእ ብዲበ። ለወራት እግል ትግባእ። ለወራት ላዝም እግል ትግባእ ብዲበ። ለእኑ ፈን ናይ ሸዐብ ቱ። ወዎሮት ምነ ቀዋዒድ ናይላ ስርሐ ናይለ ማይት ቱ። ከለተአምር ተሐልዩ ዐለት በህለቱ። ሽምበር ሄኒ ምን እለ ለትፈንታ እግለ እናስ ሌጣ እንደ ኢገብእ፣ እግለ ዐዱ፣ ወለ ዐዱ ኖሱ፣ አው ለምንቱ ለዐዱ፣ አው ለገቢለቱ፣ አው ኩለ ለትሸርሕ ተ። እለን እዜ ለትፈናተ አሳሊብ፣ እዘ እግል ኢልብዛሕ ዲብና ሕልፍ ሕልፍ እኒበሎ፣ ለትፈናተ አሳሊብ ወዲ ዐለያ፣ እግል እናስ መስላ፣ ለእናስ ገብአ ምን ገብእ፣ ወእሲት ገብአት ምን ገብእ፣ ዘፍን ወድያ በህለቱ፣ ልባሱ እንደ ዘፍን ለብሰ። ወልባሱ ወድያ፣ ወኩለ ለዓዳት ናይላ ቀብሩ፣ እግል ኖሱ እሊ ፍኑን ቱ። እሊ ዎሮ ምነ ፍኑን ቱ በህለቱ። ሱረት ናይላ ምጅተማዕ ቱ። ሱረት ናይላ ምጅተማዕ ቱ። ከፎ እንደ ወደ እግለ ማይቶ ሳርሕ እግል ኖሱ ዎሮት ገበይ ቱ በህለቱ። ሕላይ እምብሎ ዲብ ህሌነ ሕላይ በዲር ክነ ናይ እዜ እብ ለትፈናተ ናይ አላት ሙሲቀት ለገብእ ለዐለ እንደ ኢገብእ፣ ሕላይ በዲር እሊ ሽዕር አው መስሎሊ እምብለ ህሌናት እዜ። ሕላይ ስፈ ዓመ ሕላይ ለትበህል ዐለ ኩሉ። እዜ እሊ ሕላይ እሊ፣ ሸዐብ ብዙሕ ለክትበት ላመ ርኩብ ለሀለ ክትበት ለደቅቡ ዲብ ሐልየት አው ሄኒ ዲብ አሽዓር ለተንከባቱ። ሕላይ ትትበአስ እቡ፣ ትትዓረ እቡ፣ ተሐምድ እቡ፣ ተሐመ እቡ፣ ኩሉ ያኒ ለምጅተማዕ ለሸምል፣ ዲብ እለ ዘ ዲብ ጀሪደት ለትቀዱመ ለህሌኩም፣ ምነ ውዛረት እዕላም ምነ ክትበት መረ ለልስሕብ አው ሄኒ እግለ ሸዐብ ዝያደ ምን ክም መስል ለሸሬሕ፣ ዎሮት ምነ ሰቃፈት፣ እግል ሐምደኩም እፈቴ እተ ይትረስዐ። ክምቦብ ለልትበህል እሊ ዲብ ዶል አምሱይ ለሐን ቡ፣ ቃና ቡ፣ ለሐን ቡ፣ እግል ፉቱያም እግል ወለት ወሕጻን ሻሞም ለሸርሕ እቡ። ክምቦብ። ኩሉ ዶል ሕጻን ቱ ለሐን። ለበዝሕ ዶል ሄነ ሕጻን ቱ። ወለትመ ቂንቂን ትብል። አይዋ። ኢተአፈግሮ እንዲኮን ትብል። አወል ልብላ ዐለያ። ኢለአፈግራሁኒ። ያ ሰላም። ማዕሉመት ጀዳድ። ሕረ ምኒና ወክሬ፣ አያ ምኒና ተሐሬ፣ አነ ፍላነ ተሐሬኮ፣ ገሌ ልብላተን ኖሰን። ወላ ዲብ ወርዳ፣ ምጥን ዲብ ወርዳ፣ ዲብ ፈግራ፣ አጨይ ዲብ ጋይሳ፣ ለሐልያ ዐለያ። እሊ ግኖሱ ሚ ቱ፣ እሊ ምስል ክምቦብ፣ ዲብ ክምቦብ ለትልኑ ለሐን ሰበት ቡ። ሐተ ዲበ መትቀዳም ናይ ምጅተማዕ ትመጽእ ህሌከ። ምጅተማዕነ አክል እዩ ቅዱም ክም ዐለ፣ አክል እዩ ፈሀም ክም ዐለ እግሉ፣ ዲብ ልቀቱ፣ ዲብ ህግየሁ፣ ዲብ አምራድ፣ ዲብ ወለ ሐተ ለከሊማት ለዶል ለልትናፈዕ በዐለ ወደዮም ይሀለ ምስልነ። ይሀለ ምስልነ። ይሀለ ምስልነ። ንሕና ሽወይ እኩራም ህሌነ። ቀደም ዜመ ልቡለ ሰበት ዐለው ለእግል ዳግመ ይሐዜኮን ዲኮን ዳጎመ ዐለው። እዜ ሐቆ እስትዕማር ጥልያን እሊ ቀደም እስትዕማር ጥልያን ለዐላቱ እሊ፣ ብስፈ ዓመ። አዜ ለመስተዕምረት ጭመም እንደ አበናህ ለወክድ ግዲድ ሐቆ እስትዕማር ግሚ ናይ ሰውረት ብነ ወናይ ሕርየት ብነ። ሀለ ግና፣ አዜ ዲብ ሐቆ እስትዕማር ጥልያን እግል 50 ሰነት ለገብእ ምን እስትዕማር እንግሊዝ አስክ ሰውረት ህግየ ትግረይት ሰክበት። ለፍኑን አስከቦ በህለት እንደ ልከተብ ዐለ ለናይለ ክታበት ሰክበ። እግልሚ ለክትበት ለዐለ ግና በዲር እብ ለትፈናተው መስተዕምረት ነደ ለክትበት። እግል ልቀደም እንደ ቅዱማም ዐና ሐር አቅበልና። ሐቴ ምነ ለሐር ለበልሰተነ ናይ 50 ሰነት። ናይ 50 ሰነት ህግየ ትግረይት በህለት ለፍኑን እባ ሸዐብ በራ ይበጥርኒ። ልእኑ ምራየት ናይ ምጅተማዕ ቱ፣ ፍዕል ናይ ምጅተማዕ ቱ፣ ወራት ናይ ምጅተማዕ ቱ። እተ ናይለ ክታበት ላኪን፣ እንደ ልከተብ ዐለ ለክትበት ለበዝሕ ለሀለ ግና ዲብ ዘመን እስትዕማር ጥልያን ቱ። ሐቆሁ ላኪን፣ አስክ ዘመን ሰውረት አነ እስትዕማር ጥልያን ከእስትዕማር እንግሊዝ ከአቶብያ። ከአቶብያ። እዘ እሊ ለናይ ሰለስ መስተዕመረት እሎም? ላ፣ ላ፣ ናይ ጥልያን ደሐን ዐለ። እት ናይ ጥልያን ለከተቦ ክትበት እሎም። እንግሊዝ ወአቶብያ? እንግሊዝ ወአቶብያ። ዲብ ክልኤህን? ክልኢተን ለአቶብያ ነወሱ ክልኤሆም አያ። ክልኢቶም ዘመን ሀይለ ስላስ ወደርጊ። ሀይለ ስላስ ወደርጊ ዲብ ክሎም ለህግየ ትግረይት ባጥረት ዐለት ያ ሰላም። ለፍኑን ለናያ። ወሮ ምና ሐር ለበልሴና። ወሮ ምና ግለ ፍኑን ናይ ትግረይት ሐር ለበልሰ እሊቱ። አዜ ዲብ እሊ ለበላህን ሕለፋ ሐቆሁ ዲብ ዘበን ሰውረት፣ ዲብ ዘበን ሰውረት ምን 77፣ ምን 1977 እንደ አንበታ ገሌ አክትበት እግል ልትከተብ አንበታ። እለ አክትበት እሊ ሄኒ፣ ዲብ መድረሰት መደርሲን፣ ምህሮ፣ ቤት መድረሰት ሰውረት በለት። እሎም ሙደርሲን ወእግል ደረሳ ሙደርሲን ወእግል ምህሮ ዐበይ ለትፈናተ ከተበ። እት ወረቀት፣ ሽሂድ ንጉሰ ወልዱ፣ እተ አወላይ ወዕለ ህገጊት ኤረትርያ ሰነት 1996 ከመ ቀደመዩ፣ ዝያድ አው ሐድ 40 ክታብ እብ ክሱስ ናይ ድራሰት፣ አሽዓር ለብዲቡ፣ አድጋማት ለብዲቡ። አድጋማት ለብዲቡ፣ ወእግለ ሰውረት ለልአይድ ወእግለ ምጅተማዕ ለሸሬሕ ክትበት እተ መናህጅ ክምሰል ዐለ ልትሀደግ በለቱ። ብዕድ በሐስመ ምን ሰነት 1982 እስክ 84 እግል ክድመት ለልውዕል በህለቱ፣ እሊመ ዲቡመ ብዙሕ ክትበት 39 ክታብ ክምሰል ከተበው፣ እግል ለህይ ለለአይቱ፣ እግለ ናይ ሽሂድ ንጉሴ ለአይቱ። አዜ፣ ደአም እሊ ክሉ ለክትበት እሊ ክቱብ ለሀለ፣ በህለት፣ ክም ክትበት ናይ ርዋየት አው ሄኒ ክም ክትበት ናይ አምር ክቱብ ለልትነሰእ ኢቀድር። ብዙሕ ኢልትነሰአኒ። ለእኑ ለእብለከ ለዐልኮ ለናይለ ርዋየት አው ለናይለ ከያን አለቡ ዲቡኒ። አለቡ ዲቡኒ። እግለ ፍኑን ቱ ክም ፍኑን ወእግለ ሸዐብ ለሸሬሕ ቱ፣ ላኪን እበ ሐስ ወገሌ ወምን ናይለ ሸዐብ አድጋማት እንደ ተአከባቱ። አዜ አምር ክቱብ ሐቆ አው ዲበ ዘበን ናይ እስትዕማር ቱ ላ፣ ዲበ ዘበን ናይ ሰውረት ለአንበታ። ዘበን ናይ ሰውረት፣ ክም አወላይ አምር ክቱብ ልነስኦ፣ ዲብ ሰነት 1987 አንበታ። ፍኑን አው ሄነ ለርዋየት፣ ገበይ ርዋየት፣ ገበይ አምር ክቱብ ለአንበታ ዲበ። እዘ ዲብለ ክልኦት ክታብ ቀደመው፣ ለዎሮ ናይ እስታዝ ዐሊ ዐብዱ ቱ፣ ዎሮት ዐሊ ሄነ ዐቤ። ዐሊ ዐቤ መሐመድ ቱ፣ ዎሮት ሄነ ናይ መሐመድ እድሪስ መሐመድ። እዘ ለዎሮት ምን ምድርና ተወዝ ኢንብል ለልብል ክታብ፣ እለ አወላይ ክታብ አው ሄነ ክም አወላይ ርዋየት ልነስኦ ትበለቱ። ወናይ እስታዝ ሓጥር ፍዳ ዐዲ ለልብል ክታብመ ሄነ ምስሉ እተ ዶልሃ እተ ጅግራ ናይ 8 ማርስ ለዐለው ቶም። 87። 87። አዜ ለርዋየት አው ሄኒ ገበይ ርዋየት አው ገበይ ፍኑን ናይ አምር ክቱብ ዲብ እላ ሸክል እግል ልጽበጥ አንበታ። ከእስታዝ ዐሊ ዐቤ ክም አወላይ ኬትባይ ናይ ርዋየት ናይ ትግረይት ክም ሌጀንድ ናይ ትግረይት ልነስኦ። አዜ እሊ እስታዝ ዐሊ ዐቤ ሰለስ ክታብ ካትብ ቱ፣ እት ራየመት ገበዮም ለትብል፣ 94 ሐቆ ሕርየት፣ ሐቆሁመ ህዬ ሰነት 2009መ ህዬ ለሽርዑን ሸፍ ለትብል እግል እስትዕማር፣ ናይ እስትዕማር ደማራት ወናይ እስትዕማር ምን ትብሎ ወሸዐብነ ከፎ ድደ በጥር ዐላ። እብ ኩሉ መጃሉ ለሸሬሕ ተ በለት። ሐቆ ሕርየት እበ ገብአነ ምን ገብእ፣ ሐቆ ሕርየት እኑ ሕርየት፣ ሸዐብ ሕርየቱ ነስአ። ዲበ ፍኑን ትግረይት እንዴ ንሐልፍ፣ እለን ዲብ እስትዕማር ለትከተበያን ናይ ሰልፍ 1987፣ እግለ ዋቅዕ ናይ እስትዕማር አው ዲበ ሸዐብ ለዐለ መሰለን ምድርና ተወዝዩ እምብል፣ እት ዐድና ሳብታም ሕነ ለትብል ሓጥር ፍዳ ዐዱ፣ ሓጥር ፍዳ ዐዱ፣ ዎሮ ነፈር እት ዐዱ ምን ለአስተሽሂድ አክልዩ ጀላል ወሕሽመት ክምሰል ቡ ለትርኤተ። እብ አማን እግለ ዋቅዕ አው እግለ ሓለት ናይለ ምጅተማዕነ ወለ ንዳልነ ወለ እንወድዮ ለዐልነ ጅህድ ወካድም ለለርኤ ዐለያ። አይወ፣ ህቶም ሚ ቱ መስለከ፣ ዲብ ቀበቱ ሰበት ዐለው፣ ገሌ ናይ ከያል ማ ልግበእ አው ገሌ ለሸክል አጽበጠወ እንዲኮን፣ ለአማን ተ ለሸርሕ ዐለው። ለአማን ለሸዐብ ልርእዮ ለዐለ መታክል፣ ለመስተዕምራይ ወድዮ ለዐለ አከይ ውዲት፣ እሉ ለሸርሓተን እለን። እለ እብ ፍንቱይ በለቱ። ልኑ እንተ ዲብ እስትዕማር እንደ ህሌከ እብ ካልእ ናይ ፍቲ ወናይ ሻም ወእሉ መስል ወገሌታት እግል ትሽረሕ ኢትቀድርኒ። ከእለን አክትበት እለን እተ ዐይነን ዐለያ። እለን አክትበት ቀደም እስትዕማር ለትከተበያ ወፍንቱይ እለን ክልኤ ክታብ እለን ታርጌተን 100 ምን 100 አው ሄነ ለምትውለ ናይ ሀደፈን ለጸብጠያተን ማለት ቱ። አዜ ዲብ ሐቆ ሕርየት ከማ ቀደም ሕርየት እንገይስ፣ ሓይሳም ወሓይሳት መጣብለትና ኡስታዝ ዑመር እብራሂም ዲብ እግል ተአተስሎ ሐቆ ተሐዙ፣ ተለፎናትና 12 24 54፣ እተ ክምሰሌማ 12 24 74 ቱ። እንዴ ረከብኩም ለብኩም ትስአል እግል ትስአሎ አው ዲባ ለህቱ ቅሩብ ለሀላ በርናምጅ ዲቡ ለገአት ልግባእ ረአይ ምን ብኩም፣ ባብና ፍቱሕ ቱ። ፈደል ኡስታዝ። አየ፣ ተማም። እዜ ዲባ ሐቆ ሕርየት መጽአ ምን ሌነ፣ ሐቆ ሕርየት ከማ ለቤለከ፣ ሸዐብነ ሕርየት ረክበ፣ ህግያነ ሕርየት ረክበት፣ ፍኑነ ሕርየት ረክበ፣ አምር ክቱብነ ሕርየት ረክበ። ከለበዜሕ አምር ክቱብ ሐቆ ሕርየት ሐቆ ረከብነ ለትከተበ ወአስክ እዘ ቀደም ልሄርር ሀላቱ በለቱ። እዘ ዲብ እሊ እግል ልጠባዕ ለቀድረ ወእግል ልጠባዕ ለኢቀድረ እብ ክርን ገቢል ለትቀደመ ብዙሕ ሀላ። ገሌ ምኖም ወገሌ እግል ንስሜ እብ ከረ እስታዝ አው ሰሕፊ ሙሳ መንደር ለትከተበ ዕጨት ሕና፣ እብ እድሪስ ክርቢት ለትከተበት አርወሐት ምን ቀብር፣ ወሰለስ ገበይ፣ እተ ክምሰልሁመ እብ ሰሕፊ ሓምድ ዐብደለ አልባሳት ለትከተበ ዕዳም እምበል ጀሪመት፣ ወእብ ሰሕፊ መሐመድ እድሪስ መሐመድ ሳልሕ ሳሕል ምድር ምሔርበት ለክትበት ብዙሕ ቱ። አዜ ብዕድ እመኒኒ እብ መሐመድ ዐሊ እብራሂም ለትከተበት እተ ክምሰልሁመ፣ እሊ እዜ ገሌ ምኑቱ ዳግም እግልከ ለሌኮ። እብ ሰሕፊ ዐብዱ ዑስማን ለትከተበ ክልኤ ክታብ ህለያ። ከረ ክታብ ሰእየት፣ እፋ፣ ከረ መሐመድ ሰዒድ ዑስማን ለትከተበ። እተ ክምሰልሁመ ናይ አጀኒት አድጋማት ለትፈናተ እዘ ለፍኑን ብዞሕ ቱ ለሀላ ወገጽ ቀደም ገይስ ሀላ። ምን ሰነት ዲብ ሰነት እንደ ወስክ ገይስ ሀላ በህለቱ። ላኪን እብ ድዱ ለልትሃገው ሀለው፣ መሰለን፣ ትግራይት እሊ ታሪክ ልእሉ ቤልካ፣ ምን ትትከተብ 150 ሰነት ለበዴት ሐቴ ህግያ፣ እሎም እብ አጫብዕ ለልትዐለቦ አክትበት እግል ልትከተቦ እበ፣ ክም ዎሮ እንተ ድራሰት ለወዴከ ዲብ ብዝሓም ዲእሊ አሽያእ እሊ አው ዲእሊ ጋር እሊ ድራሰት ለወደው ይሀለውኒ፣ ሑዳም ገብኦ መምክን አነ ለአምሮም ገብእ፣ ለኢትራከብነ እግል ንግባእ እንቀድር፣ ላኪን ሑዳም ቶም ዲእሊ በሐስ ለወደው። እለም ክእኒ ዕምር ለባ ሐቴ ህግያ እብ ክቱብ በህለት ቱ። ምን ልትሃገያ ይምክን ለታሪክ ረዪም ገብእ። ላኪን ክእኒ ዕምር ለባ ህግያ እብ አጫብዕ ለልትዐለብ አክትበት ናይ አምር ክቱብ እግል ተአፍሬ ሕምቅ ኢኮን፣ አው ህዬ ድዕፍ ናይላ ኬትበት ኢኮን፣ አው ድዕፍ ናይላ ምጅተማዕ ኢኮን። ዲብ ሀሌት ለምሽክለት እግል ኒበል እንቀድር። እግልሚ እንተ ዲበ ወዴካሀ በሐስ ለጃንብ ለሰኒ ርኤ ህሌካ፣ ለጃንብ ለእኩይ ርኤ ህሌካ፣ በደል ለሰኔት እምብልመ ህዬ ለድዕፍነ አክል ሕድ እግል ንትሃጌ። እዘ ደሓን አዮ፣ ለዎሮ ኖስ ለድዕፉ እቡ ይትሃገ ምን ገብእ፣ ቀደመ እግል ሄርር ኢቀድርኒ። እዘ አነ ሚ ትመስለከ፣ እብለ እበ ገበይ ለቅሳም ለእግሉ ቃሰምኩ እግልከ እቡ እግል ንትሃጌ ቱ። አዜ እግልነ ሐር ለበልሰተነ ለ50 ሰነት ሑድ ኢኮን። ለ50 ሰነት እለን ምን ዘበን እስትዕማር ናይ ጥልያን? እንግሊዝ፣ ጥልያን ሐቆ አትመመ። እንግሊዝ። ምን እስትዕማር እንግሊዝ ዲብ ጥልያን ለሐይስ ዐለ። ለበሐስ ወለ ድጋማት ለትከተበ እሊ ሐርግ ልብለሰ ቀድር። ሐመደ ገልካ ይለ ኢኮን፣ አው ለሸዐብ ሰኒ ከመ ለትሐዘ ገይስ ሀላ በህለቼ ኢኮን። ላኪን እንርእዮ እንደሌና ገጽ ሐር ገይስ ይሌት ነዜ። ሐቆ ሕርየት ፍንቱይ፣ እሊ ፍኑን ናይ ትግረይት አው ትብሉ ናይ ትግረይት ገጽ ቀደም ገይስ ሀላ። ከመ ለትሐዘ፣ እሊመ ሄኒ ስኔታት ሑድ ኢኮን፣ እሊ ስኒን እሊ ከመ ለትሐዘ ገይስ ሌት እግል ኒበል ገአነ ምን ገብእ፣ ከመ ለትሐዘ ገይስ ያላነ። እግል ልትከተብ ለቡ አድጋማት ወቀሰስ ናይ ሸዐብ ትግሬ ኢልትከለስኒ። ክል እላ ሐቴመ ጭልፈት አው ሐቴመ ክባየት ራፍዓ ምኑ ይህሌና ንሕነ። ያ ሰላም። ሕነ መነ ጠቢዐቱ ለሸዐብና ድግም ፈቴ። ለአድጋማት እሊ ላኪን እንደ ትከተባ፣ ከዲባ ለይለእሙሮ እብ ገበይ እግል ልትሐፈዝ እግል አጅያል ላኪን ከመ ለትሐዘ ካትባም ይህሌናኒ። ላኪን ዘበን ለሐዘ ክእነ ለብለከ ሌኮ፣ እዘ ብጎስ ሀላ ወዲብ ኬር ሀላ በለቱ። ዲኮን ከመ ለትሐዜ የሄረርናኒ። የሄረርናኒ። ወእሊ ለወድዮ ለሀለ ህን ለክትበት እሊ ለትከተባ ምነ ቀይረት ቱ ለመሽክለት መጽል ሌት ኬትባይ ኮልክቶ። ኡስታዝ እብራሂም ክርቤት ለምዕል ሸው ምስል ኡስታዝ እብራሂም ህሩሳማ ዐልነ። ታብዓ ህሩሳማ ዐልኩም። እዘ ለኬትባይ እግል ልክተብ ገብአ ምን ገብእ፣ ለለመድ ናይለ ቅራአት እግል ለህለ ሀለ እግሉ። ለመድ ናይለ ቅራአት ተለይ ሀለ። አዜ ዲብ መሰልሰላት ከማን ለሐይስ። ለእኑ ናይ መሰልሰላት ልውሐድ ወልብዛሕ ገሌ ረክብ ምነ ሀለ በለቶ። አዜ ገሌ ለሳጅዐከ እግል ለህለ ብዲቡ። ክምሰሉ ከማን ጥባዐት ህሌት። አየ፣ ጥባዐት፣ ናይ ጥባዐት ሀላ፣ ናይ ገሌ ሀላ፣ ናይ ለትፈናተ ሀላ። አዜ ከረ እስታዝ ዐሊ ዐቤ ምን ሐምስ ክታብ ስስ ክታብ ለዐል ለህለ እግሎም ገብእ። ዲብ መክዘኖም? ዲብ መክዘኖም ለህለ እግሎም፣ ብልፍዕል። ልኑ ሸክል ልቡ ከትብ ወለ አሳሊብ ልቡ ከትብ፣ አነ ምና ወለ ክትበት ናይ እንግሊዚ ወገሌ ልቀርኦ፣ ልስታይል ፍንቱይ ቱ ናይ እስታዝ ዐሊ ዐቤ። ፎርዋርድ ፍላሽባክ እንደ ወዳት ለአነብት በህለት፣ እግላ ገሌ ለሀይበካ፣ ሐብል ለሀይበካ፣ ለሐብል እሊ ከም ጠልቆ ወዴካ፣ ያ ሰላም። ለክትበት ለናዩ። አዜ ሕነ እሎም ኬትበት እሎም እግል ልክተቦ ገብኦ ምን ገብእ፣ ሕነ እግል ንቅረእ ብነ፣ እግል ንዛበየ ብነ ለክትበት። ለክትበት ዎሮ ነፈር እንደ ዛበያ ከእግል ነአዱራ ኢኮን። ኢኮን። እዘ አነ ኖስ ለክትበት እሊ ዲብ ካልእ ዶል እንደ ጣብዐ ኢኮን ለረከብኮ፣ አነ ንኡሽ ዐልኮ አማን ተሐይስ። ወእግል እቅረእመ ለአንበትኮ ዲቡ ምን ሰነት 2008 ወሐር ቱ። ምን እስታዝ ግዴወን ዘርኦም ቱ ለረክብ ለክትበት እሊ ኩሉ ለበዝሕ ክትበት። ብላ ተአካን እግል ሐምዶ። ለክትበት እሊ እዘ ምግል ኢበለከ እንደ ቤልኮቱ ለክትበት ሕነ ምን ብዕድ ሕነ ንዛበዮ ምን ብዕድ እነስኦ። ወግላ ኬትበት ሄነ በከት ኢነህይቦም ንበለቶ። ለህግያከ ዲበ ኩሉ ለህይዋ ዲሌከ ቀረያም እንተ መጽአከ በ ሰኔታ ጽበጥ ብዙሕ ብዲባ ዲበ መጽእ በራምጃትነ ክምስልሁመ እግል ነሀርሳቱ እብለ ኦረ ክትፋል ለትከልስ ይመስለኒ። ዲበ ጽበጡ ምን ንትሃጌ፣ ዲበ ጽበጡ አማን እግላ ሙሚት መህለከ ሐቴ ክልኤ ቀድየት ብነ። ሽበ ሐቴ እንተ ትከጅላ ህሌከ ምስለ ኖሽ እግል እትከረያቱ። አመል ናይ ቅራአት እምጽእ ህሌከ። ካልአይት ሄኒ ህግያና ናይ አምር ክቱብ ህግያ ክምሰልታ፣ ፈን ናይ ክታበት ለትጸበጥ እብዳዕ ለብዲባ፣ ብዝሔ ናይ ከሊማት ወወስፍ ላባ ህግያ ዲ እንተ ህዬ፣ እግለ ህግያና እንቀብበ ጋና። እሊ ሄኒ እግላ ኬትባይመ ለልአትናይት ንግአይ ልሰማዕኒኒ። ከዲበ ጽበጠን ምን እንርእየን፣ እግል አዳም እግል ነአትናይቱ፣ እግል ልቅረአን፣ እግል ካልእ ዶል ልርአየን ህዬ፣ ሚ ወቤልከ እንተ ርኢሀን እንተ ብኩለን? አለ ወላ መትሐናታር ሰኒ ኢኮኒ። ምነ ናይከ እንደ አዛምከ ከዲብ ናይ ብዕድ አነ እንግሊዚ እግል እምሰል ወጥልያኒ እግል እምሰል፣ ዐረቢ እግል እምሰል ወእግልዬ ለኢወክለኒ እግል እምሰል ሰኒ ኢኮኒ። እሊ ለበዝሕ መሰልሰላት ልግበእ ወገሌ ልግበእ ናይ ትሩክ ተ ለልዓፌ። እሊ ናይ ትሩክ እም ህግያት ልትርኤ ህሌ። ልትርኤ ሰልፍ። ላ ለሰልፍ ኖሱ፣ እት ዐረብ እንደ ተርጀማት ንርእዮ ህሌና። ትሩክ ተ እበ ትሩክ ቱ እበ ህግያሆም ቱ። አዘ እተ ለላ ቤልከ ህግያ ትግረይት ህግያ ፍኑን ተ። እበ ለቃለብከ ዐለ ኬፍከ እግል ተሽረሕ እበ ለትቀድር፣ ወላ ሰለስ ነፈር ናይ ምነ ሙጅተማዕ ናይ ትግረ ራከበው ምን ገብእ ወላ ምን 10 አካን ልግብኡ እንዴ 5 ደቂቀት እንዴ ኢወዱ ልስሐቆ። እብ ሰሓቅ ከሉ ሰብ ምን ልትገሰው እስክ ወነሰት፣ እሊ ወነሰት እሊ ለልስሐቆ እብ ሚ ቱ? ለምን ትብሎ ናይለ ሉቀት እሊ ለመቅደረት አው ሄነ ለብዝሐ ናይ ከሊማት ልግባእ፣ ናይለ ፍኑን፣ ሂመሮስ ላንጉጅ ተ። ናይ ሰሓቅ፣ ናይ ሰሓቅ፣ ናይ ፋግዖት ተ ለትግረይት። ለይነአንተብህ ዲቡ አምር ምን ሀለ እሊቱ። እብ ክሱስ ሉቀት ምኜ ወለዐል ለቀድሮ ደሐን ከረ ዶክተር ሳልሕ ቀድር። ላኪን ህግየ ትግረይት ለሉቀት እለ ምን አወለ፣ ተለፎን ብነ መስለኒ። ሀሎ። ሀሎ፣ መሳእ አልኼር። አህለን ወሰህለን። ኮት አምሴካ። محمود حالة، أنا من أغردة. أهلا وسهلا أستاذ محمود، تفضل. كيف الحال؟ أهلا بديتك أستاذ عمر كمان. أهلا وسهلا. مرحبا. الحال ቀደም በል። الله يخليك. طبعا موضوع مهم ቱ፣ أشكر الإخوان كمان إلا مستوى اللي بصحوا دي مسألة دراسة ممتاز جدا يعني. الله يبارك. አደግ ልበለ ልፈታኔ፣ ያኒ አምር ክቱብ ብሽወየ እህትማም ሸዲድ ብዬ ዲቡ። ዲብ ኩዌት እንደ አነ ናይ ፍርቀት ቱራስ ዐልኩ፣ ወዲብ ዐረቢ ከማን ዲብ ቅሰስ ቀሲረት እከትብ። ፈመሰለን ትግሬና ሉቀት ቀንየት ተ፣ ምን ሙፍረዳታ ዲብ አምሳላ ዲብ ኩሉ ሺ። ታሪክየን ግእዝ ሰበት ገብአት፣ ምን ግእዝ ትግሬ ፈግረት ወትግርኛ ወአምሐርኛ ትሰምዕ ዲበ ታሪክ። አይወ። ፈንሕና ለሸዐብና አው ትግሬና ዓመተን ለሬመን በ፣ ለእኒ ለከኒሰት ለእንጂል ከትበው በ። ወብሕኩም አክሰር አግለብየት ትግሬ ሙስሊሚን ሰበት ገብአው ራየመው ምነ ከዲብ ዐረቢ አዕተመድነ በህለት። አዴ መሰለን እግል በላ ቀድር መሰለን ዲብ ትግሬ አዴ መሰለን እንሰ ንብል፣ ገመል ንብል፣ ነአት ንብል፣ መፍሩደት ንብል፣ መፍሩድ ንብል፣ ሕዋር ንብል። ዲበ ሉቃትነ ካልእ ናይ ሙጅተመዓትነ ሌከ ምግክና አለቡኑ። ያ ሰላም። ለእኒ ሉቀ ቀንየ መልየት ያኒ። ሉቀት ደውለት እግል ትግባእ ትቀድር፣ ሉቀት ተዕሊም እግል ትግባእ ትቀድር። አደ አክተሩ ሕነ ዲብ መሐት ትባጥረት ሌት። ሐቆ ተሕሪክ ሽወይ ልክተ አምር ክቱብ ወለቅሰስ መሰለን ዲኮን፣ ዲበ ፈን ናይ ሽዕር፣ ዲብ ፈን ናይ ሕላይ ልበጠረ ዐለ። አደ ላኪን፣ ምሩር ዘመን እሎም ሸባብ ጠውራ ለው ማሻአላህ፣ ወአምር ክቱብ እንቀርእ ህሌና፣ ወጀሪደትመ እስቡዕየት ህሌትና። فعشان كده الأخ أستاذ عمر እግል ሰአሉ ሐዴ፣ እለ ሉቀት፣ ሉቀት ተዕሊም እግል ትግባእ ትቀድር፣ ወሉቀት ደውለት ከማን እግል ትግባእ ትቀድር። አዴ ሐተ ዲባ አምሳል አያም ዎሮ ዲብ ጀብሀት ሸዕብያ ሐቆ ጀምዐው 3500 መሰል ጀምዐ። ዲበ ቀውምየት ለካን ክነ ጅመዕ ኢኮን። ፈሀል እለ ሉቀትና ለሸዐባ እንደ አህተማ ደርሰያ ወጠወረያ ምን ገብእ፣ ሉቀት ናይ ተዕሊም፣ ሉቀት ደውለት እግል ትግባእ ትቀድር ሚ ትቀድር? ማዕሌሽ እግል ሰአሉ ኡስታዝ ዑመር። ሽክረን ኡስታዝ ሓሊ። ሰአልከ ሳምዕ ሀላ፣ ወክድመ እንደ ተም ገይስ ሀላ። ሽክረን። ላኪን ኡስታዝ ሓሊ ምን አቆርደቱ ወሮ ምና ዐቢ ሀመት ናይ ትግረይት ለራፍዓም አበውቱ ወዲብ ብዙሕ መጃላትመ ከድም ለሀልቸኒ ወክድ ታማ እንደ ቤላ፣ ካልኣይ ክፋል እግል ኒዴ እግላቱ ኡስታዝ ዑመር፣ ብለ ለተምም ኢኮኒኒ፣ እግልሚ ብዙሕ ሓጃት ሓድጋም ህሌና፣ ጽበጡ ሚቱ፣ እግለ ቆምየት፣ ዲብና አጀኒት ሄኒ፣ እግል መትለካ እግል ልዕበ ብዲቡ፣ አምር ክቱብ እግል ለሐውስ ብዲቡ፣ ናይ አጀኒት፣ ናይ መተዕሊም፣ ምኑ ወኬን ሄኒ ትመ ለቤልካ፣ ዲብ ከያል ለተንከባ፣ እብ አደግ ንክተቡ ለብዲብና፣ ለብናቱ መጻግም አው ለብናቱ መታክል እብ ከፎ እምባልሑ፣ ሸባባትና ዲብ እሊ ጋራት እሊ እብ ኮን አትናይቶም፣ መሰለን መሕበር ወጠን፣ መሕበር አዋልድ አንሳት፣ ብዕድ መሓብር ሀላ፣ እትሊ መጃላት እሊ ምግል ኢደውቦም፣ እለ እብለ ትከልስ ኢመስለኒኒ፣ ለመጽእ ለጅማዐትመ ገሌ ከለአካቱ። ሹክረን ኡስታዝ ዑመር፣ ወክድ ታማ ልብሎ ለው፣ ግራና ብዕድ አክባር ሀላ። ለመጽእ ለህሌት ጅምዐት ካልኣይ ክፋል እግል ኒዴ እግላቱ እግል ዐምጸካቱ። ሓይሳም ወሓይሳት መታብለትና ምስል ኡስታዝ ዑመር እብራሂም ለወዴናሃ መቃብለት ዮም ዲብ እለ አወላይ ክፋል እክሉሳም ህሌና። ለትመጽእ ለሀላት ጅምዐት ሄኒ እለን ለሀረስናሀን ንቃጥ እንዴ ረፍዐና እበን እግል ንህደግቱ። ሹክረን ኡስታዝ። ሹክረን፣ አና መሐምደኩም።